အာရက္ခ ပြည်သူပြည်သားတို့အားလုံး ဂါရဝပါ။ ယနေ့ ရခိုင်သက္ကရာဇ် 1385 ခုနှစ် ပြာသိုလဆန်း 14 ရက်၊ ခရစ်နှစ် 2024 ခုနှစ် ဇန်နဝါရီလ 24 ရက် ဗုဒ္ဓဟူးနေ့ RKPC မီဒီယာ၏ ညစပါး သတင်းအစီအစဉ်တိကို စတင်ထုတ်လွှင့်တင်ဆက်ပေးလောက်ပျာ ဖြစ်ပါရေ။ ယနေ့ ညစပါး သတင်းအစီအစဉ်ကိုလည်း ကျွန်တော် တင်ညဦးနဲ့အတူ အကျွန်တော် စံသင်းနုတို့က ပြောပြပေးလောက်ပါစို့ ဖြစ်ပါရေ။ ဟုတ်ပါတယ် မစံသင်းနု၊ ယနေ့ ညစပါး နားထောင်ကြရဖို့ သတင်းတိကတော့ခါ မောင်တောမှာ အကြမ်းဖက် စစ်ကောင်စီတပ် လက်နက်ကြီးနဲ့ပစ်လို့ ကင်းကြီးရွာက အရှင်နှစ်ယောက် ဒဏ်ရာရ ဆိုတဲ့ သတင်း၊ အကြမ်းဖက် စစ်ကောင်စီတပ် ပစ်လိုက်တဲ့ လက်နက်ကြီးကျည် ပေါက်ကွဲပြီးကေ ဘူးသီးတောင်မြို့နယ် မောင်နှမ ပလဲတောင် မွတ်စလင်ရွာကြီးက အရွယ်မရောက်သေးတဲ့ ညီအစ်ကို သုံးယောက် သေဆုံး၊ ရှစ်ယောက် ဒဏ်ရာရ ဆိုတဲ့ သတင်းနဲ့ အကြမ်းဖက် စစ်ကောင်စီ လက်ကိုင်တုတ် မီဒီယာတိက ULA/AA အပေါ် မူးယစ်ဆေးဝါး အပါအဝင် အခြား ဂုဏ်သိက္ခာ ကျဆင်းစေဖို့ စွပ်စွဲချက်တိနဲ့ လုပ်ကြံပြောဆိုရေးသား ဝါဒဖြန့်နေကြောင်းကို ရခိုင်အမျိုးသားအဖွဲ့ချုပ် ပယ်ချဆိုတဲ့ သတင်းတို့ ဖြစ်ပါရေ။ မစံသင်းနုဘက်က ရရှိနေတဲ့ သတင်းတွေကိုလည်း တစ်ခေါက်လောက် ပြောပြပေးပါနော်။ ဟုတ်ပါရေ ကိုတင်ညဦး၊ အကျွန်မတို့ ရရှိနေတဲ့ ပြည်ပသတင်းတိကတော့ခါ ကျောက်တဂုံမှာ စစ်ကောင်စီ တိုက်ခိုက်မှုကြောင့် ဒေသခံ တစ်ယောက် သေဆုံးပနာ နှစ်ယောက် ဒဏ်ရာရလိုက်တဲ့ သတင်းပါ။ ယပြီးကေ တရုတ်မှာ မြေပြိုမှုကြောင့် သေဆုံးရသူ 25 ယောက်အထိ ရှိလာဆိုတဲ့ သတင်းနဲ့ ရုရှား၏ တိုက်ခိုက်မှုကြောင့် ယူကရိန်းပြည်သူ 18 ယောက် သေဆုံးပနာ အများအပြား ထိခိုက်ဒဏ်ရာရလိုက်တဲ့ သတင်းတိ ဖြစ်ပါရေ ကိုတင်ညဦး။ အကိုပါတို့ ရရှိနေတဲ့ သတင်းတိကိုလည်း အရင်ဦးဆုံး တစ်ခေါက် ပြောပြပေးပါလား။ ကောင်းပါပြီ မစံသင်းနု၊ အရင်ဆုံး တစ်ပုဒ်အနေနဲ့ မောင်တောမှာ အကြမ်းဖက် စစ်ကောင်စီတပ် လက်နက်ကြီးနဲ့ပစ်လို့ ကင်းကြီးရွာက အရှင်နှစ်ယောက် ဒဏ်ရာရ ဆိုတဲ့ သတင်းနဲ့ စပါမယ်။ မောင်တောမြို့နယ်မှာ ဇန်နဝါရီ 24 ရက်နေ့ မိုးထဘက်က အကြမ်းဖက် စစ်ကောင်စီတပ်၏ ရည်ရွယ်ချက်ရှိရှိ လက်နက်ကြီးနဲ့ ပစ်ခတ်မှုကြောင့် ကင်းကြီးမြို့ရွာက အရှင်နှစ်ယောက် ထိခိုက်ဒဏ်ရာရလာခကြောင်း သိရပါရေ။ ဒဏ်ရာရလာတဲ့ အရှင်တိကတော့ခါ ကင်းကြီးမြို့ရွာက အဖဦးတင်ဦး၏ သမီး မသာနု 15 နှစ်နဲ့ အဖဦးမောင်စံလှ၏ သား မောင်ရန်ငြိမ်း 10 နှစ်တို့ ဖြစ်ပါရေ။ ဇန်နဝါရီ 24 ရက် မိုးထ 9 နာရီ မိနစ် 40 က မောင်တောအခြေစိုက် အကြမ်းဖက် စစ်ကောင်စီတပ် မွရဝတီဗျူဟာက ရည်ရွယ်ချက်ရှိရှိ လက်နက်ကြီးကျည် ခြောက်လုံး ပစ်ခတ်ခရာ ယင်းအထဲက လက်နက်ကြီးကျည် တစ်လုံးစွာ မောင်တောမြို့နယ် ဇော်မတတ်အုပ်စု ကင်းကြီးရွာသို့ ကျရောက်ပေါက်ကွဲခပါရေ။ လက်နက်ကြီး ပေါက်ကွဲမှုကြောင့် ကင်းကြီးရွာက မသာနု 15 နှစ်၏ ညာဖက်ပေါင်နဲ့ မောင်ရန်ငြိမ်း 10 နှစ်၏ ဘယ်ဖက် နားထောင်တို့မှာ ထိခိုက်ဒဏ်ရာရလာခကြောင်း သိရှိရပါရေ။ တဆက်တည်းမှာပင် အကြမ်းဖက် စစ်ကောင်စီတပ် ပစ်လိုက်တဲ့ လက်နက်ကြီးကျည် ပေါက်ကွဲပြီးကေ ဘူးသီးတောင်မြို့နယ် မောင်နှမ ပလဲတောင် မွတ်စလင်ရွာကြီးက အရွယ်မရောက်သေးတဲ့ ညီအစ်ကို သုံးယောက် သေဆုံး၊ ရှစ်ယောက် ဒဏ်ရာရ ဆိုတဲ့ သတင်းကိုလည်း ပြောပြပေးပါမယ်။ ဇန်နဝါရီ 23 ရက်နေ့ ညစာဖက်မှာ ဘူးသီးတောင်အခြေစိုက် အကြမ်းဖက် စစ်ကောင်စီတပ်က ရည်ရွယ်ချက်ရှိရှိ ပစ်ခတ်လိုက်တဲ့ လက်နက်ကြီးကျည် ကျရောက်ပေါက်ကွဲပြီးကေ ဘူးသီးတောင်မြို့နယ် မောင်နှမ ပလဲတောင် မွတ်စလင်ရွာကြီးက မွတ်စလင်အရှင် ညီအစ်ကို သုံးယောက် ကွင်းချင်း သေဆုံးခပြီးကေ အရှင်နှစ်ယောက် အပါအဝင် နောက်ထပ် ရှစ်ယောက်လည်း ဒဏ်ရာရရှိလာကြောင်း သိရပါရေ။ ဇန်နဝါရီ 23 ရက်နေ့ ညစာ 5 နာရီ မိနစ် 20 လောက်မှာ ဘူးသီးတောင်အခြေစိုက် စစ်ကောင်စီတပ် စကခ 15 က မောင်နှမ ပလဲတောင်ကြီးသို့ ရည်ရွယ်ချက်ရှိရှိ လက်နက်ကြီး နှစ်လုံး ပစ်ခတ်ခကြောင်း ရွာသားတိက ပြောပါရေ။ ယင်းလက်နက်ကြီးကျည်တိစွာ မောင်နှမ ပလဲတောင် မွတ်စလင်ရွာကြီးထဲသို့ တစ်လုံး၊ ယင်းရွာအနားဝန်းကျင်သို့ တစ်လုံး ကျရောက်ပေါက်ကွဲခပြီးကေ ရွာက မွတ်စလင်အရှင် ညီအစ်ကို သုံးယောက် ကွင်းတိုက် သေဆုံးလာပြီးကေ နောက်ထပ် ရှစ်ယောက်လည်း ဒဏ်ရာရလာရေလို့ ရွာသားတိက ပြောပါရေ။ အကြမ်းဖက် စစ်ကောင်စီ၏ လက်နက်ကြီးကြောင့် သေဆုံးလာရေ အရှင်တိကတော့ခါ မောင်နှမ ပလဲတောင်ရွာကြီးက အဖ ဆီရောဇာမာ၏ သားတိ ဖြစ်ခဲ့တဲ့ မာတန်ဖာရုတ် 17 နှစ်၊ မာမက်ဖူစင် 14 နှစ်နဲ့ မာမက်ကိုက်စေ 12 နှစ်တို့ ညီအစ်ကို သုံးယောက် ဖြစ်ခဲ့ပါရေ။ ဒဏ်ရာရလူတိကတော့ခါ မောင်နှမ ပလဲတောင်ရွာကြီးက အဖအီဗရာဟင်၏ သား မာမက်ကျော် 13 နှစ်၊ အဖအဘူဟာဗစ်၏ သား ရီဟန် 8 နှစ်၊ အဖဆွေတာဘော၏ သား အဒူကာဒေ 65 နှစ်၊ အဖအဒူကာဒေ၏ သား မာမက်အာနိုဝါ 35 နှစ်၊ အဖဆွေဒူရာမန်၏ သား ဇာမာဟူစိန် 30 နှစ်၊ အဖမာမက်ရှော်ရိ ၏သား မာမက်တာတေ 25 နှစ်၊ အဖဂျာနီအာလော၏ သမီး ဆာဘေကူနာဟန် 18 နှစ်၊ အဖမာမက်ရှော်၏ သား ရောဟီမူလာ 35 နှစ်တို့ ဖြစ်ခဲ့ပါရေ။ လက်ရှိမှာ ဒဏ်ရာရလာရေ ရွာသားတိကိုတော့ အရေးပေါ် ဆေးကုသနေရလို့ သိရှိရပါရေ။ အခုတစ်ခါမှာတော့ အကြမ်းဖက် စစ်ကောင်စီ၏ လက်ကိုင်တုတ် မီဒီယာတိက ULA/AA အပေါ် မူးယစ်ဆေးဝါး အပါအဝင် အခြား ဂုဏ်သိက္ခာ ကျဆင်းစေဖို့ စွပ်စွဲချက်တိနဲ့ လုပ်ကြံပြောဆိုရေးသား ဝါဒဖြန့်နေကြောင်းကို ရခိုင်အမျိုးသားအဖွဲ့ချုပ် ပယ်ချလိုက်တဲ့ သတင်းကိုလည်း ပြောပြပေးပါမယ်။ အကြမ်းဖက် စစ်ကောင်စီ၏ လက်ကိုင်တုတ် မီဒီယာတိက ULA/AA အပေါ် မူးယစ်ဆေးဝါး အပါအဝင် အခြား ဂုဏ်သိက္ခာ ကျဆင်းစေဖို့ စွပ်စွဲချက်တိနဲ့ လုပ်ကြံပြောဆိုရေးသား ဝါဒဖြန့်နေကြောင်းကို ပြတ်ပြတ်သားသား ပယ်ချကြောင်း ရခိုင်အမျိုးသားအဖွဲ့ချုပ် ULA က ဇန်နဝါရီ 23 ရက်နေ့မှာ ကြေညာချက် ထုတ်ပြန်လိုက်ပါရေ။ အာဏာသိမ်း အကြမ်းဖက် စစ်ကောင်စီနှင့် စစ်ကောင်စီ မီဒီယာတိမှာ မိမိတို့ အဖွဲ့အစည်းအပေါ် မူးယစ်ဆေးဝါး အပါအဝင် အခြား ဂုဏ်သိက္ခာ ကျဆင်းစေဖို့ စွပ်စွဲချက်တိနှင့် လုပ်ကြံပြောဆို ရေးသားနီစွာ ဝါဒဖြန့်နီကြောင်းအပေါ် ပြတ်ပြတ်သားသား ငြင်းပယ်ကြောင်း ထုတ်ပြန်ကြေညာပါရေ။ အာဏာသိမ်း အကြမ်းဖက် စစ်ကောင်စီ တစ်ဖက်လည်း မြန်မာ့တပ်မတော်စွာ မိမိတို့ တိုင်းရင်းသား လက်နက်ကိုင် အဖွဲ့အစည်းတိကို စစ်ရေးအရ မဟိနိုင်ရေ အချိန်တိုင်းမှာ နိုင်ငံရေး အောက်လမ်းတိ ငြိုင်းလမ်းတိနှင့် သူတို့ပိုင်ဆိုင်ရေ မီဒီယာတိ စစ်ကောင်စီ၏ ကျောထောက်နောက်ခံ ဟိသော ပုံနှိပ်မီဒီယာတိ စစ်ကောင်စီက လက်သန်းမွင်းထားရေ မီဒီယာတိကတဆင့် မိမိတို့ အဖွဲ့အစည်းကို မူးယစ်ဆေးဝါးနှင့် ဆက်နွယ်ပတ်သက်ရေလို့ ဆိုပနာ စွပ်စွဲရေးသားချက်တိကို ပြုလုပ်လေ့ ဟိပါရေ။ တိုင်းသူများ နှိုက်ကနင်း စိုက်ဆောင်ရေး စစ်တောင်းရှိက ဒေနေ့အချိန်ထိ ရှမ်းမြောက် ရခိုင် ပလက်ဝ အပါအဝင် အခြားသော မိမိတို့ ရခိုင်တပ်တော် စစ်ရေးလှုပ်ရှားရေ ဒေသတိမှာ စစ်ကောင်စီ စခန်းကြီး စခန်းငယ်ပေါင်း မြောက်များစွာကို မိမိတို့က သိမ်းပိုက်ထားပြီး ဖြစ်ပါရေ။ လတ်ရှိအချိန်မှာလည်း မြေပြင်မှာ ဇာပိုင်လည်း ဟိလို့မရရေ အနေအထားနှင့်တတူ ရခိုင်ဒေသအတွင်း တိုက်ပွဲတိ ပြင်းထန်နေပြီးကေ စစ်ကောင်စီစွာ ဆက်လက် အရေးနိလို့ ဟိနေပါရေ။ ယွင်ကြောင့် စစ်ကောင်စီစွာ သူတို့ ပြုလုပ်နေကျ လုပ်ရိုးလုပ်စဉ် ဖြစ်တဲ့ မိမိတို့ အဖွဲ့အစည်းကို ဂုဏ်သိက္ခာ ကျဆင်းစေဖို့ မူးယစ်ဆေးဝါးနှင့် ပတ်သက်ဆက်နွယ်နေရေ နိုင်ငံတကာက အထင်အမြင် လွဲမှားစေဖို့ စတဲ့ နိုင်ငံရေး ထိုးနှက်တိုက်ခိုက်မှုတိကို ဒေကုလအတွင်း စစ်ကောင်စီပိုင် မီဒီယာတိကနေတဆင့် လုပ်ကြံသတင်းမှား ထုတ်ဝေဖြန့်ချီခြင်းတိကို ခပ်စိပ်စိပ် ပြုလုပ်လာပါရေ။ အထူးသဖြင့် စစ်ရှုံး စစ်ကောင်စီစွာ မိမိတို့ အဖွဲ့အစည်းကို မူးယစ်ဆေးဝါး အပါအဝင် တရားမဝင် ပစ္စည်းတိနှင့် ဆက်စပ်ပတ်သက်နေရေဟူသော မမှန်မကန် လုပ်ကြံသတင်းတိကို ဖြန့်ဝေပနာ မိမိတို့ကို စွပ်စွဲရေးသား ပြောဆိုမှုတိကိုလည်း ဆက်လက် ပြုလုပ်လို့ ဟိပါရေ။ ယင်းအပြင် အကြမ်းဖက် စစ်ကောင်စီစွာ မိမိတို့ကို မူးယစ်ဆေးဝါး ကိစ္စရပ်များသာမက လူကုန်ကူးမှု နိုင်ငံတကာ အကြမ်းဖက်မှု စတဲ့ ယဉ်ကျေးသော လူ့အဖွဲ့အစည်းတိက လုံးဝ လက်မခံနိုင်ရေ ကိစ္စရပ်တိနှင့်ပါ မဟုတ်မမှန် ရောနှော လုပ်ကြံဖန်တီးလို့လည်း နိုင်ငံတကာ အသိုက်အဝန်းသို့ မမှန်မကန် လုပ်ကြံသတင်းတိ ပေးပို့ပြီးကေ မိမိတို့ အဖွဲ့အစည်း ဂုဏ်သိက္ခာ ကျဆင်းအောင် နိုင်ငံတကာ အသိုက်အဝန်း၏ အထင်အမြင် လွဲမှားမှု ဖြစ်ပေါ်စေအောင် လုပ်ဆောင်လို့ ဟိပါရေ။ ခေတ်အဆက်ဆက်မှာ စစ်ကောင်စီ စစ်ဗိုလ်ချုပ်ကြီးတိစွာ မူးယစ်ဆေးဝါးနှင့် တရားမဝင် ပစ္စည်း ရောင်းဝယ်ဖောက်ကားခြင်း လုပ်ငန်းတိမှာ နောက်ကွယ်ကနေ အဓိက ပါဝင်ပတ်သက်နေသူတိ ဖြစ်ခဲ့ပြီးကေ ဒေကုတကြိမ် ကျားဖြန့် အင်တာနက် လိမ်လည်မှု ကိစ္စမှာလည်း စစ်ကောင်စီ စစ်ဗိုလ်ချုပ်ကြီးတိကိုယ်တိုင် ပါဝင်ပတ်သက်နေပြီးကေ ကျားဖြန့်လုပ်ငန်း လုပ်ကိုင်သူတိကို အကာအကွယ်ပေးထားစွာမှာ ကမ္ဘာအသိပိုင် ဖြစ်ပါရေ။ ယင်းအပြင် တရုတ်ပြည်သူ့သမ္မတနိုင်ငံက အလိုဟိနေရေ ကျားဖြန့်လုပ်ငန်းကို အဓိက လုပ်ကိုင်သူတိကို အခုထက်ထိ အပ်နှံခြင်း မဟိသေးဘဲ အကာအကွယ်ပေးထားစွာရေ ကျားဖြန့်ကိစ္စမှာ သူတို့ ပါဝင်ပတ်သက်နေစွာကို ဖုံးကွယ်ထားလိုခြင်း နှုတ်ပိတ်ထားခြင်းပိုင် ဖြစ်ပါရေ။ ရခိုင်အမျိုးသားအဖွဲ့ချုပ် ရခိုင်တပ်တော်၏ မူးယစ်ဆေးဝါးနှင့် ပတ်သက်လို့ တစ်ဖက်သားမှာ လူသားမျိုးနွယ်စုကို ကောင်းကျိုးမပေးရေ မူးယစ်ဆေးဝါး ထုတ်လုပ်ခြင်း ဖြန့်ဖြူးရောင်းဝယ်ခြင်းတိကို မိမိတို့ အဖွဲ့အစည်းအနေနှင့် ဇာခါလည်း ပြုလုပ်လီဖို့ မဟုတ်ရေအပြင် အားပေးလီဖို့လည်း မဟုတ်ပါ။ မိမိတို့ ထိန်းချုပ်နယ်မြေတိ နယ်စပ်တိမှာ မူးယစ်ဆေးဝါး တိုက်ဖျက်ရေးကို အချိန်တစ်ခုမှာ တိုက်ဖျက်လာဖို့ ရှာတတ်ထားပြီးကေ မူးယစ်ဆေးဝါး တိုက်ဖျက်ရေးအတွက် ဇာအဖွဲ့အစည်းနှင့်မဆို ပူးပေါင်းဆောင်ရွက်ဖို့ အသင့်ဟိပါရေ။ ယင်းအတူ မိမိတို့ အဖွဲ့အစည်းစွာ ရခိုင်ဒေသအတွင်း ရာဇဝတ်မှု ကျဆင်းရေး အပါအဝင် တရားရေးမဏ္ဍိုင် တင်းမာကောင်းမွန် ခိုင်မာစေရေးကို အလေးထား ဆောင်ရွက်လို့ ဟိပြီးကေ လူကုန်ကူးမှု နိုင်ငံတကာ အကြမ်းဖက်မှုတိကို ဇာခါလည်း အားမပေးသကဲ့သို့ ပြတ်သားစွာ ဆန့်ကျင်ရေ အဖွဲ့အစည်းလည်း ဖြစ်တယ်လို့ ဖော်ပြထားပါရေ။ ကောင်းပါပြီ ကိုတင်ညာဦး၊ အကြောင်းမတော်ရဟိနေရဲ့ ပြေပါတရန်ဒီထေက အယောင်ဦးဆုံးတစ်ပုဒ်ကို ပြောပြဖို့ဆိုကေ ကျောက်တကောမှာ စစ်ကောင်စီ တိုက်ခိုက်မှုကြောင့် ဒေသခံတစ်ယောက် သေဆုံးပနာ နှစ်ယောက် ထိခိုက်ဒဏ်ရာရလာတဲ့ သတင်းပါ။ ပဲခူးတိုင်း ကျောက်တကောမြို့နယ် ကညောင်ကျော်ကျေးရွာမှာ ဇန်နဝါရီလ 23 ရက်နေ့က စစ်ကောင်စီတပ်က ရရရှင်း လက်နက်ကြီးနဲ့ ပစ်ခတ်မှုကြောင့် ဒေသခံတစ်ယောက် သေဆုံးပနာ နှစ်ယောက် ပြင်းပြင်းထန်ထန် ထိခိုက်ဒဏ်ရာရခါကြောင်း ဒေသခံတွေက ပြောဆိုထားပါတယ်။ ယင်းဖြစ်စဉ်စွာ ဇန်နဝါရီလ 23 ရက်နေ့ ညစာ 8 နာရီဝန်းကျင်လောက်က စစ်ကောင်စီ ပဉ္စလောင်း အခရီးစိတ် ခလရ တပ်ရင်း ခလရ 204 က ကညောင်ကျော်ကျေးရွာကို စစ်ကောင်စီက လက်နက်ကြီးနဲ့ ရရရှင်း ပစ်ခတ်မှုတွေ ပြုလုပ်ခါတဲ့အတွက် အခုပိုင် ထိခိုက်သေဆုံးမှုတွေ ဖြစ်ပေါ်ခါစွာ ဖြစ်ပါတယ်။ ယင်းစစ်ကောင်စီ လက်နက်ကြီး ပစ်ခတ်မှုကြောင့် ကညောင်ကျော်ကျေးရွာက အသက် 66 နှစ်အရွယ် ဦးမြနိုင်မှာ နေရာမှာပင် ပွဲချင်းပြီး သေဆုံးခါပြီးကေ ဒေါ်ကြန်နု 66 နှစ်နဲ့ အသက် 12 နှစ်အရွယ်ဟိ စိုးအေထူးစေဆိုသူတို့မှာ ထိခိုက်ဒဏ်ရာရခါစွာလည်း ဖြစ်ပါတယ်။ ယင်းအပြင် စစ်ကောင်စီတပ်စွာ အကို 2024 ခုနှစ်အတွင်း တိုက်ပွဲ ဖြစ်ပွားလို့ဟိန်းရေ နေရာတိကို မတိုက်ခိုက်ဘဲ အပြစ်မဲ့ အရပ်သားပြည်သူတိကို အဓိက ပစ်မှတ်ထား တိုက်ခိုက်လာနီရေအတွက် ဒေသခံ ပြည်သူတိမှာ အရင်နှစ်တိကထက် ထိခိုက်သေဆုံးမှုတိ များပြားလာနီစွာလည်း ဖြစ်ပါရေ။ ဆက်လက်ပြီးကေ တရုတ်မှာ မီးပြိုမှုကြောင့် သေဆုံးရေလူ 25 ယောက်အထိ ဟိန်းလာနီ ဆိုရေ သတင်ပါ။ တရုတ်နိုင်ငံ အနောက်တောင်ပိုင်း တောင်ထူထပ်ရာ ယူနန်ပြည်နယ်ဟိန်း ကျန်ချွန် ဒေသမှာ မီးပြိုမှု တစ်ခု ဖြစ်ပွားမှုကြောင့် သေဆုံးရေလူ 25 ယောက်အထိ တိုးလာနီရေလို့ အာဏာပိုင်တိက ဇန်နဝါရီလ 23 ရက်နေ့မှာ ထုတ်ပြန်လိုက်ပါရေ။ ဖြစ်စဉ်စွာ ဇန်နဝါရီလ 22 ရက်နေ့ ဒေသစံတော်ချိန် မွန်းတည့် 5 နာရီ 51 မိနစ်လောက်အချိန်က အလွန်အေးပြီးကေ နှင်းတိ ကျနီရေအချိန် ယူနန်ပြည်နယ် ကျန်ချွန် ဒေသမှာ မီးပြိုမှု တစ်ခု ဖြစ်ပွားမှုကြောင့် လူတိ ထိခိုက်သေဆုံးမှုတိ ဖြစ်ပွားခစွာလည်း ဖြစ်ပါရေ။ ယ မီးပြိုမှုကြောင့် အိမ်ထောင်စု 18 စု မီးပြိုမှုမှာ နစ်မြုပ်ခပြီးကေ ဇန်နဝါရီလ 23 ရက်နေ့အထိ သေဆုံးရေလူ 25 ယောက်အထိ တိုးလာနီပြီး နောက်ထပ် 34 ယောက် ပျောက်ဆုံးနီသင့်ပနာ ယ ပျောက်ဆုံးနီရေလူတိကို တာဝန်ဟိန်းရေလူတိက ဆက်လက် ရှာဖွေမှုတိ ပြုလုပ်နီကြောင်း ပြောဆိုထားပါရေ။ ယ မီးပြိုရရေ အကြောင်းရင်းတိကို အတိအကျ မထုတ်ပြန်သင့်ကေလည်း ဟိမဝန္တာ ကုမ္ပဏီနန့် မဲဆောက်ရေ တောင်တန်းတိကြားမှာ မီးပြိုမှုတိ မကြာမကြာ ဖြစ်ပွားလေ့ဟိန်းပြီးကေ ယင်းအတွက် ကုန်ခရေနှစ်ကလည်း စီချွမ်ပြည်နယ်မှာလည်း မီးပြိုမှုကြောင့် လူ 19 ယောက် သေဆုံးခသင့်စွာလည်း ဖြစ်ပါရေ။ အရာတစ်ပုဒ်ကတော့ခါ ရုရှား၏ တိုက်ခိုက်မှုကြောင့် ယူကရိန်းပြည်သူ 18 ယောက် သေဆုံးပနာ အများအပြား ထိခိုက်ဒဏ်ရာ ရလာရေ သတင်ပါ။ ယူကရိန်း၏ အကြီးဆုံး မြို့နှစ်မြို့ကို ဇန်နဝါရီလ 23 ရက်နေ့က ရုရှား၏ လေကြောင်း တိုက်ခိုက်မှုကြောင့် လူ 18 ယောက် သေဆုံးပနာ 130 ကျော် ထိခိုက်ဒဏ်ရာ ရဟိန်းလာကြောင်း ယူကရိန်းဘက်က ထုတ်ပြန်လိုက်ပါရေ။ ယူကရိန်း၏ အကြီးဆုံး မြို့နှစ်မြို့ ဖြစ်တဲ့ မြို့တော် ကီးယက်နဲ့ ခါကိဗ် တို့ကို ဇန်နဝါရီလ 23 ရက်နေ့က ရုရှားက ဒုံးကျည်တိနန့် လာရောက် တိုက်ခိုက်မှုကြောင့် ထိခိုက်သေဆုံးမှုတိ ဖြစ်ပေါ်ပနာ လူနေအိမ်တိနန့် အခြေခံအဆောက်အအုံတိမှာလည်း ထိခိုက်ပျက်စီးလာကြောင်း ပြောဆိုထားပါရေ။ ယ ရုရှား၏ လေကြောင်း တိုက်ခိုက်မှုကြောင့် သေဆုံးရေလူ 18 ယောက်အထဲက ခုနစ်ယောက်မှာတော့ခါ ယူကရိန်း အရှေ့ပိုင်း ခါကိဗ် မြို့က ဖြစ်ကေပြီးကေ နောက်ထပ် ထိခိုက်သေဆုံးရေလူတိကတော့ခါ ယူကရိန်းနိုင်ငံ၏ မြို့တော် ကီးယက်က ဖြစ်တယ်လို့ ဖော်ပြထားပါရေ။ ယင်းအပြင် ရုရှားဘက်က တိုက်ခိုက်ခရေ ဒရုန်းနန့် ဒုံးကျည် စုစုပေါင်း 21 စင်းကို ယူကရိန်း လေတပ်က ပစ်ချ နိုင်ခရေလို့ ပြောဆိုထားပြီး ရုရှားဘက်ကတော့ခါ သူတို့၏ စစ်ဆင်ရေးစွာ အရပ်သားတိကို ပစ်မှတ်ထား တိုက်ခိုက်နီစွာ မဟုတ်ဘဲ ယူကရိန်း၏ ဒုံးကျည်နန့် စစ်လက်နက်တိ ထုတ်လုပ်ရေ နေရာတိကိုသာ တိုက်ခိုက်ခစွာ ဖြစ်ကြောင်းလည်း ပြောဆိုထားပါရေ။ ဟုတ်ပါတယ် မစင်တင်တို့၊ အခုတစ်ခါတော့ အားကစား သတင်းတိကို ပြောပြပေးခဲ့ပါမယ်။ မီဒယ်ဘရောကို ဂိုးပြတ် အနိုင်နန့် လိဂ်ဖလား ဗိုလ်လုပွဲသို့ ချယ်ဆီ တက်ရောက်လာရေ သတင်းနန့် စပါမယ်။ ပရီးမီးယားလိဂ် ချယ်ဆီ အသင်းစွာ ချန်ပီယံရှစ်ကလပ် မီဒယ်ဘရော အသင်းကို 6 ဂိုး 1 ဂိုးနန့် ဂိုးပြတ် အနိုင်ယူပြီးကေ လိဂ်ဖလား ကာရာပေါဖလား ဗိုလ်လုပွဲသို့ တက်ရောက်လာကြောင်း သိရပါရေ။ ဇန်နဝါရီ 24 ရက်နေ့ မွန်းတည့်က ယိုင်ပိုင်ခရေ ယင်းပွဲမှာ ချယ်ဆီအတွက် ဂိုးတိကိုတော့ ဟောက်ဆန်က အိုဂျီကို 1 ဂိုး၊ အန်ဇို ဖာနန်ဒက်စ်က 1 ဂိုး၊ ဒီဆာစီက 1 ဂိုး၊ ပါမာက 2 ဂိုး၊ မာဒိုကေက 1 ဂိုး သွင်းယူခပနာ ဆီမီးဖိုင်နယ် နှစ်ကျော့ပေါက် ရလဒ် 6 ဂိုး 2 ဂိုးနန့် ဗိုလ်လုပွဲ တက်ရောက်ခစွာ ဖြစ်ပါရေ။ 2015 ခုနှစ်မှာ လိဂ်ဖလားကို နောက်ဆုံး အကြိမ် ဆွတ်ခူး ရဟိန်းထားရေ ချယ်ဆီ အသင်းစွာ ဒီနေ့ ဇန်နဝါရီ 24 ရက်နေ့ ည လီဗာပူးနန့် ဖူးဟမ် အသင်းတို့ ဆီမီးဖိုင်နယ် ပွဲစဉ်က အနိုင်ရရေ အသင်းနန့် လာဖို့ ဖေဖော်ဝါရီ 25 ရက်နေ့ ဝင်ဘလေကွင်းမှာ ဗိုလ်လုပွဲကို ရင်ဆိုင် ကစားရဖို့ ဖြစ်ပါရေ။ ပရီးမီးယားလိဂ်မှာ ရလဒ်တိ ကျဆင်းနီရေ ချယ်ဆီ အနေနန့် ဖေဖော်ဝါရီ 1 ရက်နေ့ မွန်းတည့်ပိုင်းမှာ လီဗာပူး အသင်းနန့် ပရီးမီးယားလိဂ် ပွဲစဉ်ကို အဝေးကွင်း အဖြစ် လာရောက် ကစားရဖို့ ဟိန်းနီပါရေ။ ဆက်လက်ပြီးကေ ရိုနယ်ဒို၏ ဒဏ်ရာကြောင့် အယ်နာဆာနန့် တစ်ယောက် ခရီးစဉ်ပွဲ ဖျက်သိမ်းလိုက်ရ ဆိုရေ သတင်ပါ။ အယ်နာဆာ အသင်း ခေါင်းဆောင် တိုက်စစ်မှူး ရိုနယ်ဒို၏ ဒဏ်ရာကြောင့် ဇန်နဝါရီလ 24 ရက်နေ့ တရုတ်နိုင်ငံဟိန်း ထိပ်တန်း အသင်း နှစ်သင်းနန့် ကစားဖို့ စီစဉ်ထားရေ ချစ်ကြည်ရေး ခရီးစဉ်ပွဲတိကို ဖျက်သိမ်းလိုက်ရကြောင်း ကလပ် အသင်းဘက်က ဇန်နဝါရီလ 23 ရက်နေ့မှာ ပြောကြားလိုက်ပါရေ။ အယ်နာဆာ အသင်းစွာ ဇန်နဝါရီလ 24 ရက်နေ့မှာ ရှန်ဟိုင်း အသင်းနန့် ကစားဖို့ စီစဉ်ထားပြီးကေ ယင်းပွဲအပြီး 4 ရက်အကြာမှာ ချန်ကျင်း အသင်းနန့် ဆက်လက် ယိုင်ပိုင်လုပ်ဖို့ ဖြစ်ရာ ရိုနယ်ဒို၏ ဒဏ်ရာကြောင့် နှစ်ပွဲစလုံးကို ဖျက်သိမ်းလိုက်ရစွာ ဖြစ်ပါရေ။ ကျွန်ုပ်စွာ 22 နှစ်ကြာ ကစားလာရေ ကစားသမား ဘဝမှာ ဒဏ်ရာ အများကြီး မရခရေ ကစားသမား တစ်ယောက်ပါ။ အယ်နာဆာနန့် ကျွန်ုပ် ကိုယ်တိုင် တရုတ်နိုင်ငံကို ဖျော်ဖြေရေး ခရီး အဖြစ် ပျော်ပျော်ပါးပါး လာရောက်ခခဲ့ပါတယ်။ ယဒါလည်း ကံမကောင်းစွာ ဒဏ်ရာ ပြဿနာနန့် ကြုံခရလို့ ပရိသတ်တိကို တောင်းပန်ပါတယ်။ ကျွန်ုပ်တို့ ပွဲစဉ်တိကို မဖျက်ချင်ပါ။ ပွဲ စီစဉ်ရေး လူတိနန့် တတ်နိုင်သမျှ ပွဲစဉ် အသစ်တိကို စီစဉ်ပေးဖို့ သဘောတူ ထားပါတယ်လို့ ရိုနယ်ဒိုက ထုတ်ပြန်ချက်မှာ ပြော ထားပါတယ်။ လက်ဟိ ဖျက်သိမ်းလိုက်တဲ့ တရုတ် ခရီးစဉ် အပြီးမှာ အယ်နာဆာ အသင်းစွာ ဖေဖော်ဝါရီလ 1 ရက်နေ့ ဆော်ဒီနိုင်ငံ ရီယာ့ မြို့မှာ တိုက်စစ်မှူး မက်ဆီ၏ အင်တာမီယန် အသင်းနန့် ခရီးစဉ်ပွဲ ကစားဖို့ ဟိန်းကြောင်းလည်း သိဟိန်းရပါရေ။ နောက်ဆုံး တစ်ပုဒ် အနေနန့် နောက်ခံလူ မီလီတိုကို 2028 ခုနှစ်အထိ ရီးရဲ စာချုပ် သက်တမ်းတိုးလိုက်တဲ့ သတင်းပါ။ စပိန်လာလီဂါ ထိပ်သီးကလပ် ရီးယယ်မက်ဒရစ်အသင်းစွာ အသင်းယင်း ဘရာဇီးနောက်ခံလူ မီလီတိုကို 2028ခုနှစ် ဇွန်လ 30 ရက်နေ့အထိ စာချုပ်သက်တမ်း တိုးမြှင့်လိုက်ကြောင်း ကလပ်အသင်းဖက်က ဇန်နဝါရီ 23 ရက်နေ့ အတည်ပြု ပြောကြားပါရေ။ မီလီတိုစွာ အသက် 21 နှစ်အရွယ် 2019 ခုနှစ်မှာ ပေါ်တိုအသင်းကနေ ရီးယယ်သို့ ရောက်ရှိလာပြီးကေ သူ၏ ကစားသမားဘဝ 5 ရာသီအတွင်းမှာ ကမ္ဘာ့အကောင်းဆုံး ဗဟိုခံစစ်ကစားသမားတစ်ယောက်အဖြစ် သတ်မှတ်ခံထားရကြောင်း သိရပါရေ။ ယင်းအပြင် မီလီတိုစွာ 5 ရာသီအတွင်း ရီးယယ်အသင်းနှင့်တတူ ချန်ပီယံလိဂ် တစ်ကြိမ်၊ ကလပ်ကမ္ဘာ့ဖလား တစ်ကြိမ်၊ ဥရောပစူပါဖလား တစ်ကြိမ်၊ စပိန်လိဂ် နှစ်ကြိမ်၊ ကိုပါဒယ်ရေ တစ်ကြိမ်နှင့် စပိန်စူပါဖလား သုံးကြိမ် ဆွတ်ခူးရရှိထားပါရေ။ ရီးယယ်အသင်းအတွက် 143 ပွဲ ကစားထားပနာ် 11 ဂိုး 3 ယို ပီးထားရေ နောက်ခံကစားသမားစွာ လက်ရှိမှာ ဒဏ်ရာကြောင့် ကာလရေ အနားယူနေရကြောင်း သိရှိရပါရေ။ ဟုတ်ပါရေ။ ဒီနေ့အတွက် သတင်းတွေကိုတော့ခါ အကျွန်တော်မောင်နှမနှစ်ယောက်က ပြောပြပေးခစွာ ဖြစ်ပါရေ။ အကျွန်တော် Arakan Prison Media က ထုတ်လွှင့်နေရေ သတင်းအစီအစဉ်တွေကို Facebook Page အပြင် website, YouTube, Telegram Channel နဲ့ Google Podcast တို့မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတွေအတွက် Arakan Prison Media Application ကိုလည်း Google Play Store မှာ download လုပ်ပနာ် ဝင်ရောက်နားထောင်နိုင်ပါရေ ။ အာရက္ခပြည်သူပြည်သား မိတ်ဖက်ညီအကိုမောင်နှမအပေါင်းတို့ ကျန်းမာရွှင်လန်း စိတ်ခွန်တိ အေးချမ်းပြီးကေ လဟိုင်းကြုံတွေ့နေရရေ အခက်အခဲအကျပ်အတည်းတိကို တတူတူ ရင်ဆိုင်ကျော်ဖြတ်နိုင်ပနာ် ရခိုင်တစ်မျိုးသားလုံး မျှော်လင့်နေရေ အာရက္ခအဖ နိုင်ငံတော်ကြီးကိုလည်း အမြန်ဆုံး ပိုင်ဆိုင်နိုင်ခဲ့ပါစေကြောင်း ကျွန်တော်တို့ Arakan Prison Media ညီအကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ နားထောင်အားပေးခခဲ့တဲ့အတွက်လည်း ကျေးဇူးအများကြီးတင်ပါရေ။